ສະບາຍດີພໍ່ແມ່ພີ່ນ້ອງ ພົບພໍ້ກັບຊ່ອງນ້ອງຄຳອີກແລ້ວ. ມື້ນີ້ພາຄິວມາຫຼິ້ນສະໄລເດີ. ເຮີ້ຍ ຄິວໄປແລ້ວບໍ່? ອ້າວ ອ້າວ. ແມ່ກໍພໍພາຂຶ້ນແລ້ວນີ້. ເອົາ ພີ່ຖົງນະ ຊິພາຍໃຫ້. ຂຶ້ນ ຂຶ້ນ ຂຶ້ນໄປ. ອ້າວ ຄິວຊິຂຶ້ນລະບາດນີ້. ອ່ະ ຂຶ້ນໄປລູກ. ເອວ ເກັ່ງອີ່ຫຼີເຮີ້ຍ. ຄັກບໍ່? ມ່ວນບໍ່? ຮະ? ອ້າວ ຊິຕົກແລ້ວນະ. ມ່ວນ ມ່ວນ. ກິນ ເສືອນະ ກິນໝາກມ່ວງ ເຫຼືອງເບິດເລີຍ. ຄິວໜັກຫົວບໍ່? ຄິວໜັກຫົວ. ເດີ ມາເດີ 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 ເຂົາຊິໂຕນສັບຫົວໜ້ອຍ. ມາເດີ ມາເດີ ມາເດີ. ອ່ະ ເຕັ້ນ ເຕັ້ນ. ພາຄິວມາຜ່ອນຄາຍກ່ອນ ປ້າລຸງເອີຍ ເພາະວ່າຢູ່ໃນບ້ານນີ້ແຫຼະ ເຂົາເຈົ້າຊິເຮັດສົມໂພດ ເຂົາເຈົ້າກໍເລີຍມາລົງໝາກສະໄລເດີໃຫ້ເດັກນ້ອຍຫຼິ້ນ. ເຮີ້ຍ ລູກໃຜສະນັ້ນ? ໄປບໍ່ຈື່ ໂອ້ຍ ລູກໃຜວະ? ໂອ້ຍ ໄປບໍ່ຈື່. ເຈົ້າເປັນລູກໃຜ? ຮະ? ບໍ? ເອີ ໂຕຄືມາໄກແທ້? ບໍ? ບໍ່ລອຍ ມາຫຼິ້ນໄກແທ້. ອ້າວ ອ້າວ ອ້າວ. ເບິ່ງ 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 ເບິ່ງ. ຫາແພມບໍ່? ຫາແພມບໍ່ລູກ? ເຮັດອີ່ຫຍັງລະນະ? ຄິວ ອ້າວ ລົມ. ພໍ່ຫຼິ້ນເອງບາດນີ້ ລູກບໍ່ຫຼິ້ນ ພໍ່ຫຼິ້ນເອງ. ມ່ວນບໍ່ຄິວ? ໄປ ຂຶ້ນໄປພະລາດຢູ່ເທິງພຸ້ນໄປ. ງາມແດ່ບຸ. ໂອ້ ເພິ່ນດີໃຈບໍ່? ດີໃຈບໍ່ຄິວ? ດີໃຈປະ. ຂີ້ຝຸ່ນ ບໍ່ໃຫ້ເວົ້າເລີຍ. ສະບາຍດີເດີພີ່ນ້ອງ ພາພີ່ນ້ອງໄປເບິ່ງໂຮງທານ. ຮະ? ປາບໍ່? ໂອ້ຍ ລົດ ລົດ. ໄປເບິ່ງຄົນຫຼາຍແລ້ວບໍ່ເນາະ ເວັນເຂົາກໍລົງມາ. ຕອນນີ້ກໍເຂົ້າມາໃນວັດແລ້ວ ມືດແລ້ວພີ່ນ້ອງເອີຍ. ເຂົາເຈົ້າຂາຍ ຂາຍເຄື່ອງກໍມີ ຂາຍເສື້ອຜ້າ ເສື້ອຂາວ ຊຸດຂາວກໍມີ. ໄປ ໄປ ໂອ້ຍ ຕຳຫົວຄິວແລ້ວເນາະ. ມາແຕ່ເວັນພຸ້ນບໍ? ອີຫຍັງນັ້ນນະ ນ້ອງບອມກິນອີຫຍັງເນາະ ນ້ອງບອມນີ້ນະ ນ້ອງບອມມາສົມໂພດບໍ? ມາກັບໃຜ? ສະບາຍດີປ້າລຸງໄດ້ໄໝ? ນ້ອງບອມມາສົມໂພດພະພີ່ນ້ອງ ຍ່າເຖົ້າໄດ້ມາຢູ່? ໂອ້ ຢູ່ຄົວ. ພີ່ນ້ອງອີເລື່ອງ ພີ່ນ້ອງເອີຍ. ນາງລຳວົງ 20,000 ກີບ ນາງລຳວົງນີ້ 20,000 ກີບ. ເບິດແລ້ວໄດ໋ນີ້ເນາະ ໂຮງທານ. ຍັບເຂົ້າມາອີກ ໄກໂພດ ຍັບເຂົ້າມາເດີ ໄກໂພດ ຍັບເຂົ້າມາ ມາສູ່ກິນໂຊນຳກັນ. ຄົນຫຼາຍຫຼາຍພີ່ນ້ອງ. ເຂົ້າມາ ເຂົ້າມາ ເນາະ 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 ເພາະນັ້ນແຫຼະ ບໍ່ທ້ອນບໍ່ ເນາະ. ຄົນຫຼາຍອີ່ຫຼີ. ເອົາເນາະ ເອົາ 20,000 ເອົາ ເສຍອັກເຮົານີ້ເນາະ ພັນທຶນສະຫວ່າງຫຼາຍ ໄດ້ 20,000 20,000 ບາດ 20,000 ກີບ. ແມ່ສອນພັນທຶນສະຫວ່າງ 100 ບາດ. ເອົາ ແລະຜູ້ໃໝ່ອີກເຂົ້າມາ ຄົນຈົກເງິນຢູ່ຫັ້ນ ນັບເງິນຢູ່ຫັ້ນ ເນາະ ອັນຈັ່ງຖ້າຮັບພອນເທື່ອດຽວ. ເຂົ້າມາອີກຮ້ອຍ ເຂົ້າມາ ເຂົ້າມາໃກ້ນີ້ແຫຼະ. ຊື່ແນວໃດຫວາ? ແກ້ວປະເສີດ ບ້ານໃດ? ນ້ອງອີເຫຼືອງເງິນເປັນໃດ? ລວຍເງິນລວຍຄຳເນາະ ແມ່ກະພ້າວ ເຂົາເຫັນມັນວ່າຕົກສະກ່ອນ ກະຈະພາມັນມີຊື່ແລ້ວ ບໍ່ຍາກປານໃດດອກ ຍາກນຳທີ່ວ່າ. ປ້າ ພີ່ນ້ອງ ຜັດອີຫຍັງນີ້ຄືຫອມແທ້? ຜັດກະເພົາ. ປ້າ ຫອມອີ່ຫຼີ. ຜັດກະເພົາພີ່ນ້ອງເອີຍ ໝໍ້ບັກໃຫຍ່ເລີຍ ເບິ່ງແດ່ຜູ້ປ້າ. ຂາຍນຳກໍບໍ່ຢາກທັນ. ເພິ່ນຂາຍນຳກໍບໍ່ທັນເພິ່ນວ່າ. ບໍ່ທັນ. ຂາຍດີ ຂາຍດີ. ເປັນຫຍັງຄືຂີ້ໄຫ້ອັນນີ້ນະ ເຮີ? ໂອ້ຍ ຢາກນອນ. ເປັນແມ່ລູກອ່ອນແລ້ວບາດນີ້. ແມ່ມັນໄປໃສ? ຄົນຫຼາຍອີ່ຫຼີພີ່ນ້ອງ. ຄົນກໍກຳລັງມາເນາະ. ນ້ຳຫວານນີ້ເດີ ທາງຄະນະກຳມະການເຮົາໄດ້ຮັບໄປແລ້ວ ຢູ່ດີມີແຮງ ແມ່ເອົາເຂົ້າມາ ມາທານແລ້ວ ເຂົ້າມາ ຫາຊື້ໃນຮ້ານບ້ານໃດ? ນ້ອງເບັດ ນ້ອງໂກ້ ນ້ອງເບັດ ນ້ອງໂກ້ກໍມາ. ໂອ້ ມີແຕ່ຜູ້ຫຼໍ່ໆ ຜູ້ງາມ. 40 ບາດເນາະ. ຈື່ແນວໃດເອົາ ຂາຍດີຂະໜາດພີ່ນ້ອງເອີຍ. ອັນນີ້ສອງ ບ້ານໃດ? ໜອງບົວພາ ໄດ້ເງິນຈ້ະ 50 ບາດ ອະນິສອນ ໜອງບົວພາ 50 ບາດເດີ. ເອົາ ຢູ່ດີມີແຮງທັງເບິດເນາະ ໄດ້ກິນໄດ້ທານ ໄດ້ພໍໄດ້ໂມ ໂອເຄ ຈັ່ງໃດ ດິນ ການພະນັນກັດກິນເບິດທັງດິນທັງເຮືອນເນາະ ໂຕນີ້ຈະແມ່ນອັນເບິດຄັກ ເອົາເນາະ ເອົາມາໃຫ້ ເອົາ ຊື່ແນວໃດບອກມາ ຮ້ອຍນັ້ນ ອາຈານແສງສຸລີ ບ້ານໜອງບົວທາ 100 ບາດ ອາຈານແສງສຸລີ ໜອງບົວທາ 100 ບາດເນາະ. ອັນນີ້ທາງຄະນະກຳມະການເຮົາໄດ້ຮັບໄວ້ແລ້ວ ເອົາ ມາ ອາຈານຢ່າຟ້າວ ຊິອ່ານໃຫ້ມັນເບິດ ມື້ນີ້ຈົດມາໂລດເດີ ໄປລົງໄປຈົດມາໃຫ້ມັນຫຼາຍໆ ຈັ່ງເອົາຂຶ້ນມາ. ຄັນສອງຄົນຢ່າເອົາມາໄດ໋. ນາງໂອ ບ້ານນາປົງ 50,000 ກີບກັບ 40 ບາດ ນ້ຳດື່ມ ມາໄກແທ້ ມາໄກແທ້ ມາເອົາເຮັດກາເຟ ມາກັບໃຜນະ? ໄດ້ຖົງດຽວນີ້ລະ. ນາງສີລາ ບ້ານໜອງບົວທາ ຄົນກຳລັງມາພີ່ນ້ອງເອີຍ ປ້າ ຄົນຫຼາຍ 120,000 ກີບ ຫຼາຍໆ ມີເລກ 1 ແລະ ມີເລກ 2 ເປັນໂຕຂານຳແດ່ ນາງສີລາ ໜອງບົວທາ 120,000 ກີບ ນາງໜິງ ສະບູໄຊ 120,000 ກີບຄືກັນ ນາງໜິງ ສະບູໄຊ 120,000 ກີບ ແມ່ໂຍ ບ້ານປຶງສະຫວ່າງ 40 ບາດ ເດີພີ່ນ້ອງ ມາສົມໂພດນຳກັນເດີ ມາເອົາບຸນນຳກັນເດີ ນາງເມ ບ້ານປຶງສະຫວ່າງ 30,000 ກີບ ນີ້ເບິດລະ. ໂອ້ຍ ນ້ອຍໂພດ ແມ່ນນີ້ເນາະ. ເອົາ ຢູ່ດີມີແຮງທັງເບິດ ທີ່ໄດ້ກິນໄດ້ທານ ໄດ້ພໍໄດ້ໂມເນາະ ໃນມື້ນີ້ ເອົາ ຂໍປາດຖະໜາສິ່ງໃດ ຂໍໃຫ້ໄດ້ສິ່ງນັ້ນ ສົມດັ່ງມະໂນໝາຍ ຂໍໃຫ້ມີບຸນຫຼາຍ ຢູ່ຍືນຍາວກວ້າງ ດວງຊະຕາຂໍໃຫ້ໝັ້ນ ທາດຂັນຂໍໃຫ້ທ່ຽງ ເດັກນ້ອຍກໍຫຼາຍພີ່ນ້ອງເອີຍ ໄວລຸ້ນ ໄວລຸ້ນເດັກນ້ອຍກໍຫຼາຍ ອຸບາດໄພພະຍາດຮ້າຍໃຫ້ກາຍເວັ້ນຈາກເວນນີ້ ໃຫ້ເຈົ້າມີເຈົ້າໄດ້ ໄດ້ພ້ອມທຸກສິ່ງຢ່າງ ຢ່າໄດ້ທຸກກັນຕໍ່ ຢ່າໄດ້ທຸກກັນຕ້ອຍ ໃຫ້ຄ່ອຍໄດ້ຕັ້ງແຕ່ເງິນເນາະ ອາຍຸ ວັນໂນ ສຸຂັງ ພະລັງ ໝັ້ນຍືນ ໝັ້ນຍືນເດີ ເບິດທຸກຜູ້ທຸກຄົນເນາະ. ກໍຜູ້ໜຶ່ງກໍມານັ່ງໃຕ້ທ້ອງແດ່ເດີ ຍັບມາ ຍັບມາວາງນີ້ ມານັ່ງໃຕ້ທ້ອງແດ່ ບັດສຽງສາທຸການກໍຕີຄ້ອງ ມືຕົກກໍຕີຄ້ອງນຳເດີ. ສຽງຄ້ອງນີ້ສັກສິດແທ້ໃດ ເພິ່ນວ່າເນາະ ສຽງຄ້ອງສຽງກອງ ເບິ່ງບາດໜຶ່ງນີ້ ທາງລຸ່ມກໍຮອດອັນພຸ້ນແຫຼະ.